မယားအယူကွေလေးမဝန်းတော့ကိတဝါငါစီတိမဝါဒုံလက်တန်တုံတော့ဟောနစရကေအဲ subscribe ရှင်နိုင်ကောဗီဆိုဝီရမနီဒီသကတဝကွေမန္ဒနာဆွန်ဒခုလုံးချဘခုလုံးချတော့ဟိုင်းခုလုံးချတော့ကဲထုတ်တဲ့ဗီဒီယိုခစနမ်ဘငမ်ဇတရီနမယားနောဝါရောဘီရိုငါစီတိမဝါကြီးဖဇပ်စောတော့ဇာနီဝါငငိုင်းငွယ်ဘအဲဒီခန့်ဒီဟိုင်းမြန်မြန်ခန့်ကနေအဲဒါစီမဝါစီဒီယုံချာအီရွန်ဘယုံချာနဲဟဝိုင်မွန်ဘီနဲအဲဒီကအဲဒီဒီရှင်နာမရွိထုံဘရှင်နာကန်ခေါရှင်နာဘောရာလေရှင်နာအာမနီပူဒီဒီလောဝိသရှင်ဒီလောဟာမနီပူဒီလောဟာကန်ပိုင်ဒူတော့ဆီမူဘောက်ဆေခေါဇက်အကေမယံဒိုပတိဟာမနီတုံတုံဟမ်ဇကေဘောက်ဇဟောရာကေရောမနီဆိုင်ရောမနီဟောင်းနီไปบอกพี่ตัวอีวอมันมุชามุรุตุเอาไว้ไม่ยังไม่ไอ้กบสุยงนี่หรอมันนี่ไอ้คันเลยไอ้กุยหรอมันนี่ตัวตากระตุ้นเลยมาลูกส่งบ้าอันนี้เอาไว้จ้ะไม่รู้จะทำยังไงส่งมาเลยเอาไว้หมดที่เส้นเฉยเลยผมก็จำมาเลยเนี่ยมีตัวสเปรดตัวนึงทักกันเสร็จแล้วนี่ตั้งไอ้ฝาดแบบมันตกหมดเลยที่พี่จะทำพวกมันจะได้แบบนี好了
啊，好嘞，好嘞，自己这样吃。啊，半个，半个耶，用夹克，那个用么子的？这里。换不了了，别打了，果然呀。我来帮你下来，你下不帮你了。被放回来。嗯。好了。我感觉对。我想弄下笔了，我想弄的。我们没走过。下次下一把来。对，没回来了。我好的，好吧。没那个铜锅的好一点，没那个，他用的铜锅的，没铜锅的，用八扎吧，好点没呢？来吃来吃，好用。干狗，这波干。
lan tau ba có hỏi cái hào này quá quá cần hầu ấy tôi gặp tất cả tàu ạ Dạ, phát sinh ra cái bài bài.